ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ ܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܐ. ܐܝܩܪܐ ܓܘܪܐ ܝܠܗ ܩܬܝ ܕܗܡܙܘܡܢ ܥܡܘܟܘܢ ܓܘ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܐܬܝܐ ܝܠܗ ܡܢܕܪܫ ܡܢ ܣܝܕܢܝ، ܡܢ ܐܘܣܬܪܠܝܐ. ܐܗܐ ܚܘܪܙܐ ܗܡܙܘܡܐ ܝܘܚ ܒܢܝ̈ ܐܘܡܬܝ ܡܢܕܪܫ ܒܘܬ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܒܢܝ̈ ܐܘܡܬܝ، ܕܐܟܝ ܕܝܬܘܢ ܒܝܕܥܝܐ ܐܚܢܢ ܐܬܘܪ̈ܝܐ، ܝܥܢܝ ܐܢܝ ܐܚܪܢܐ ܠܐ ܝܠܗ secret ܠܚܕ ܡܢܘܟܘܢ ܩܕ 2600 ܘܡܛܝܐ ܝܠܗ ܠ30 ܫܢ̈ܐ ܩܕ ܐܬܘܪ ܠܝܬܢ، ܢܦܝܠܬܐ ܝܠܗ ܐܬܘܪ، ܝܥܢܝ proper ܐܫܘܪ، ܐܝܐ ܓܘܪܬܐ، ܐܡܦܪܛܘܪܘܬܐ ܢܚܫܬܐ ܝܠܗ، ܘܡܠܟܘܬܐ ܢܚܫܬܐ ܝܠܗ، ܘܚܪܬܐ ܐܬܝܬܐ ܝܠܗ ܕܘܟܢ̈ܐ ܐܚܪ̈ܢܐ ܩܕ ܗܘܝܐ ܝܠܗ ܝܬܝܘܬܐ، ܗܘܝܐ ܝܠܗ ܚܕܟܡܐ ܚܘܟܡ̈ܐ ܙܥܘܪ̈ܐ ܙܥܘܪ̈ܐ، ܐܢܝ ܙܐ ܡܢ ܐܚܪܢܐ ܠܝܬܢ، ܠܝܬ ܠܢ ܐܢܝ. ܐܕܝܘܡ ܐܬܘܪ̈ܝܐ ܐܚܪܢܐ ܒܚܝܐ ܝܢܐ ܓܘ ܟܠܗ ܓܠܘܠܘܬܐ، ܟܠ ܕܘܢܝܐ. ܐܦܢ ܒܓܡܥܐ ܝܢܐ ܓܘ ܚܕܟܡܐ ܕܘܟܢ̈ܐ ܢܘܟܪ̈ܝܐ، ܝܗܒܐ ܝܢܐ ܚܕܟܡܐ ܕܘܟܢ̈ܐ ܡܬܘ̈ܬܐ ܫܘܠܐ، ܐܝܢܐ ܡܢ ܒܬܪ ܚܕ 30، 40 ܫܢ̈ܐ ܡܢܕܪܫ ܗܘܝܐ ܝܠܗ ܬܡܐ ܩܛܪ̈ܐ، ܦܠܫ̈ܐ، ܩܪ̈ܒܐ، ܘܐܫܘܪ̈ܝܐ ܒܪܫ ܐܚܪܢܐ ܬܚܘܬ ܐܝܕܐ ܕܐܩܠܐ. ܘܡܛܝܐ ܝܢܐ ܐܕܝܘܡ ܝܘܡܐ ܐܚܪܢܐ ܠܟܠ ܕܘܟܢ̈ܐ، ܦܠܛܐ ܝܢܐ ܡܢ ܡܕܢܚܐ ܡܨܥܝܐ، ܒܥܪܩܐ ܝܗܘܐ ܩܕ ܦܪܩܝ ܓܢܝܗܝ، ܦܪܩܝ ܚܝܝܗܝ، ܐܣܦܝ ܝܠܗ. ܐܝܢܐ ܡܢܕܪܫ ܓܪܓ ܐܚܢܢ ܕܝܘܚ ܓܘ ܓܠܘܬܐ ܡܛܝܐ، ܐܚܪܢܐ ܓܪܓ ܬܚܡܢܚ ܐܚܪܢܐ ܒܘܬ ܐܬܘܪ ܡܕܥܪܚ ܣܒܒ ܐܚܪܢܐ ܡܪܝܙܚ ܐܢܝ ܨܦ̈ܐ ܕܓܢܢ، ܐܢܝ ܓܪ̈ܓܐ ܕܓܢܢ ܐܘܡܬܢܝ̈ܐ ܩܕ ܐܬܘܪ ܡܕܥܪܚ ܠܗ. ܐܬܘܪ ܒܢܝ̈ ܐܘܡܬܝ، ܠܐܘܪܚܐ ܝܠܗ ܐܘܦ ܐܝܢ، ܘܒܣܦܪܘܟܘܢ ܝܠܗ ܩܕ ܐܚܪܢܐ ܐܚܪ̈ܢܐ ܢܘܟܪ̈ܝܐ ܠܐ ܬܚܡܢܝ ܒܬ ܡܩܝܡܝ ܡܢܕܪܫ ܐܬܘܪ. ܒܢܝ̈ ܐܘܡܬܝ، ܐܚܢܢ ܐܬܘܪ̈ܝܐ ܘܠܝܬܢ ܝܠܗ ܕܟܠܢܐܝܬ ܦܠܚܚ، ܝܥܢܝ ܒܩܫܝܐ، ܩܫܝܘܬܐ ܦܠܚܚ، ܝܥܢܝ ܠܐ ܥܠܕܝܬܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܐܚܢܢ ܗܡܫܐ ܐܠܝܣ ܝܠܕܐ ܗܡܙܘܡܐ ܝܠܗ ܒܝܕܥܝܐ ܝܠܗ ܒܘܬ awareness. ܐܬܘܪ̈ܝܐ ܪܒܐ ܡܢܝܗܝ ܟܬܒܐ ܝܢܐ، ܝܗܒܐ ܝܢܐ ܫܩܠܐ ܡܢܢ، ܡܚܝܐ ܝܢܐ ܬܠܝܦܘܢܐ ܩܕ ܠܒܝܗܝ ܡܢܢ ܝܠܗ، ܠܒܝܗܝ ܠܓܘ ܕܐܗܐ ܬܚܡܢܬܐ ܝܠܗ، ܐܘܦ ܐܢܝ ܒܥܝ ܥܡ ܐܫܘܪܝܐ ܡܛܝ ܠܚܕ ܦܘܪܩܢܐ، ܠܦܘܪܩܢܐ ܠܐ ܓܘ ܕܘܢܝܐ ܐܚܪܬܐ ܐܚܟܝ، ܠܐ ܓܘ ܕܐܗܐ ܕܘܢܝܐ ܗܘܝ ܠܢ ܐܘܦ ܙܐ ܐܬܪܐ ܡܢܕܪܫ ܩܕ ܓܡܥܚ، ܗܘܝ ܠܢ ܚܕ ܚܝܠܐ، ܗܘܝ ܠܢ، ܗܠܒܬ ܟܕ ܗܘܝ ܠܢ ܐܬܪܐ ܡܫܬܐܠܢܘܬܢ ܒܘܫ ܒܙܝܕܐ. ܐܝܬܢ ܝܘܩܪܐ، ܐܝܬܢ ܢܛܪܬܐ ܕܐܩܠܝܡܐ ܝܐ ܐܬܪܐ، ܐܝܬܢ ܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܝ ܡܘܟܡܠܐ ܒܢܝ̈ ܐܘܡܬܝ. ܐܬܘܪ̈ܝܐ ܕܝܢ ܕܐܢܐ ܚܫܒܢ ܗܙܪ ܝܢܐ، ܐܗܐ ܓܘ ܕܐܗܐ modern time، ܓܘ ܕܐܢܐ ܥܕܢܬ̈ܐ ܚܕܬ̈ܐ، ܓܘ ܬܒܝܠ ܐܫܘܪ̈ܝܐ ܕܝܢ ܦܪܝܣܐ ܝܢܐ، ܒܘܫ ܙܘܕܐ ܫܩܝܠܐ ܝܢܐ ܚܝܠܐ ܘܐܘܦ ܙܐ ܡܛܥܢܘܝܬ̈ܐ ܘܝܘܠܦܢܐ ܘܝܕܥܬܐ ܒܘܫ ܙܝܕ ܠܗ، ܘܒܘܫ ܐܕܝܐ ܐܚܪܢܐ ܝܢܐ كامل، ܕܚܕܟܡܐ ܡܢܝܗܝ ܣܢ ܗܘܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܓܠܘܬܐ، ܐܝܢܐ ܐܝܓܗ ܕܝܢ ܗܡܙܘܡܐ ܒܘܬ ܐܣܝܪܝܐ، ܐܝܟ ܕܝܢ ܒܥܝ ܐܢܝ ܫܩܠܝ ܐܙܠܝ، ܚܕ tank ܫܩܠܝ ܐܙܠܝ ܚܪܪܝ ܠܗ ܐܬܘܪ. ܝܥܢܝ ܗܕܟܐ ܠܒܝܗܝ ܫܚܝܢܐ ܝܠܗ. ܐܗܐ ܡܢܕܝ ܐܚܢܢ ܒܥܝܚ ܠܗ ܘܬܚܡܢܬܐ ܕܟܠ ܚܕ ܐܬܘܪܝܐ. ܘܐܢܝ ܕܝܢܐ ܓܘ generation ܥܬܝܩܐ ܕܐܬܘܪ̈ܝܐ ܗܠܐ ܒܚܝܐ ܝܢܐ، ܒܚܝܠܐ ܕܡܪܝܐ ܚܝܝ ܫܢ̈ܐ ܐܚܪ̈ܢܐ ܐܚܪ̈ܢܐ، ܠܐ ܡܚܠܛܝ ܩܐ ܕܐܗܐ generation ܚܕܬܐ. ܒܕܐܢܝ ܙܕܘܥܝܬ̈ܐ ܘܒܕܐܢܝ ܩܨܬ̈ܐ negative ܕܟܐ ܗܘܝ ܗܡܙܘܡܐ ܩܐ ܝܠ̈ܐ، ܝܐ ܩܐ ܢܘܓ̈ܐ، ܠܐ ܝܢܐ ܕܘܙ. ܥܡ ܐܫܘܪܝܐ ܐܚܪܢܐ ܐܝܬܢ ܥܡܐ ܢܦܠܝ 10 ܓܗ̈ܐ، ܩܝܡܝ ܓܗܐ ܕ11. ܥܡ ܐܬܘܪܝܐ ܙܐ ܓܪܓ ܩܝܡܐ، ܐܬܘܪ ܓܪܓ ܝܬܒܐ، ܫܒܘܩܘܢ ܐܘܦ ܐܚܢܢ ܐܢܐ ܦܣܐ ܕܥܡܐ ܐܬܘܪܝܐ ܦܠܛܐ، ܘܐܚܢܢ ܙܐ ܡܒܝܢܚ ܓܘ ܕܘܢܝܐ، ܝܥܢܝ ܡܒܝܢܚ ܚܕ ܥܡܐ ܕܠܐ ܝܘܚ ܩܕ ܠܚܘܐ، ܝܚܘܐ، ܐܝܢܐ ܡܢܕܪܫ ܡܒܝܢܚ ܐܝܟ ܚܕ ܐܬܪܐ، ܐܝܟ ܕܝܘܚ ܗܘܐ ܥܕܢܐ ܕܐܣܝܪܝܐ، ܥܕܢܐ ܕܐܬܘܪ. ܒܘܬ ܩܨܬ̈ܐ ܐܚܪ̈ܢܐ ܡܢܕܪܫ ܐܝܬܢ ܒܟܬܒܐ ܝܢܐ ܩܐ ܛܘܦܣܐ ܡܚܘܒܐ ܝܢܐ ܐܚܢܢ ܪܒܐ ܒܘܬ ܐܬܪ̈ܘܬܐ ܐܚܪ̈ܢܐ ܗܡܙܡܚ. ܝܥܢܝ ܐܢܐ ܡܘܕ ܐܢܢܩܝܬܐ ܝܠܗ ܒܢܝ̈ ܐܘܡܬܝ ܕܐܙܠܢ 20 ܕܩܝܩ̈ܐ ܚܕ ܣܥܬ ܗܡܙܡܢ ܩܐ ܛܘܦܣܐ ܒܐܬܪ̈ܘܬܐ ܐܚܪ̈ܢܐ. ܡܘܕܝ ܝܘܬܪܢܐ ܐܝܬ ܠܗ ܩܐ ܐܬܘܪ؟ ܩܐ ܐܬܘܪܝܘܬܐ، ܩܐ ܗܩܘܝܬܢ، ܩܐ ܙܕܩܢ. ܐܚܢܢ ܥܕܢܢ ܡܘܪܚ ܠܗ culture ܕܓܢܢ، ܠܫܢܐ ܕܓܢܢ، ܥܕܬܐ ܕܓܢܢ، ܡܪܕܘܬܐ ܕܓܢܢ، ܐܘܦ ܙܐ ܠܦܠܚܬܐ ܠܗܩܘܝܬܢ، ܙܕܩܢ ܘܩܢܝܬܐ. ܠܐ ܝܠܗ ܡܥܢܝܘܗ ܐܚܢܢ ܟܠ ܡܢܕܝ ܕܚܫܒܝܬܘܢ ܠܗ ܩܐ ܛܘܦܣܐ، ܐܗܐ ܝܠܗ ܦܘܠܝܛܝܩܝܐ، ܦܘܠܝܛܝܩܝܐ، ܦܘܠܝܛܝܩܝ ܝܠܗ ܬܟܬܝܟ، ܦܘܠܝܛܝܩܝ ܝܥܢܝ ܚܕ ܚܒܪܐ ܕܘܓܠܐ ܝܠܗ. ܐܢܬ ܟܠܝ ܠܩܘܡܝܘܬܘܟ، ܟܠܝ ܠܐܘܡܬܢܝܘܬܘܟ، ܟܠܝ ܠܐܨܠܘܟ، ܟܠܝ ܠܛܠܒܬܘܟ ܕܐܪܥܘܟ ܒܥܝܬ ܠܗ، ܠܐ ܝܠܗ politics ܐܗܐ. ܐܝ ܝܠܗ ܗܘ ܡܢܕܝ ܟܝܢܝܐ ܕܐܢܬ ܐܝܬܠܘܟ، ܓܪܓ ܛܠܒܬ ܠܗ، ܫܩܝܠܐ ܝܠܗ ܡܢܘܟ، ܫܩܠܬ ܠܗ. ܐܝ ܝܠܗ natural. ܐܝ ܝܠܗ ܚܕ ܛܠܒܬܐ، ܚܕ demand، ܚܕ ܨܚܨܝܬܐ ܩܐ ܕܘܢܝܐ. ܐܘܦ ܙܐ ܩܕ ܐܢܬ ܗܡܫܐ ܓܪܓ ܕܘܢܝܐ ܥܒܕܬ ܠܗ، ܡܘܪܬ ܠܗ ܚܘܬ test. ܩܕ ܓܪܒܬ ܐܕܝܘܡ ܕܐܟܝ ܝܠܗ، ܩܘܕܡܐ ܕܐܟܝ ܝܠܗ، ܝܘܡܐ ܐܚܪܢܐ ܕܐܟܝ ܝܢܐ، ܐܬܪ̈ܘܬܐ ܬܚܡܢܝܬ̈ܐ ܐܘܦ ܐܢܝ ܫܚܠܘܦܐ ܝܢܐ، ܟܠ ܝܘܡ ܫܚܠܘܦܐ ܝܢܐ. ܚܕ ܐܬܪܐ ܕܐܕܝܘܡ ܒܚܙܝܐ ܝܬܘܢ ܚܕ ܬܚܡܢܬܐ، ܒܬܪ ܚܡܫܐ ܝܪ̈ܚܐ ܕܘܠܗ ܚܕ ܦܨܠܐ، ܚܕ ܦܠܢ ܩܨܬ، ܬܚܡܢܬܗ ܩܛܥܬܗ ܫܚܠܘܦܐ. 180 درجة ܠܚܕ ܓܒܐ ܐܚܪܢܐ. ܐܝܓܗ ܐܢܝ ܫܘܚܠܦ̈ܐ ܫܘܦܪܐ ܝܠܗ. ܘܓܘ ܕܐܢܝ ܫܘܚܠܦ̈ܐ ܐܘܦ ܙܐ ܐܬܘܪܝܐ ܓܪܓ ܟܢܓܠܗ ܗܡܫܐ ܗܘܐ ܕܪܝܘ ܩܕ ܩܛܥ ܒܛܥܘܢܝܬ̈ܐ ܘܕܒܩ ܢܘܢ̈ܐ ܠܓܒܐ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ، ܝܥܢܝ ܚܕ ܡܟܡܠܬܐ ܕܙܕܩܗ. ܐܠܐ ܐܢ ܐܬܘܪܝܐ ܡܐܟ ܟܬܒܚ ܒܪܘܙܐ، ܐܚܟܝ ܡܢ ܓܢܢ ܓܢܢ ܕܪܫܚ ܘܗܡܙܡܚ، ܠܚܕ ܕܘܟܬܐ ܠܐ ܡܛܚ. ܓܪܓ ܡܢ ܕܟܪܝܐ ܐܬܪ̈ܘܬܐ ܓܘܪ̈ܐ، ܦܪܝܫܐܝܬ presidents ܘܪܫ ܘܙܝܪ̈ܐ ܕܐܬܪ̈ܘܬܐ، ܐܢܝ ܘforeign ministers، ܐܢܝ ܝܢܐ ܪܒܐ ܐܢܢܩܝܐ ܒܢ ܡܢܕܝ. ܟܠ ܕܘܟܢ̈ܐ. ܝܢܐ ܡܠܟ̈ܐ، ܝܢܐ presidents، ܝܢܐ prime ministers، ܝܢܐ foreign ministers. ܓܘ ܕܘܢܝܐ ܐܢܝ ܩܐ ܥܡܐ ܐܫܘܪܝܐ ܒܢ ܡܢܕܝ ܝܠܗ ܗܘ ܩܕܝܠܐ ܒܘܫ ܩܘܪܒܐ. ܩܕ ܐܝܓܗ ܕܒܥܝܬ ignite ܥܒܕܬ ܠܗ Assyrian plight، ܘܡܛܬ ܠܗ ܚܐܪܘܬܗ ܩܕ ܫܩܠܬ ܠܗ. ܐܬܪ̈ܘܬܐ ܠܐ ܝܢܐ ܕܫܡܢܢ، ܠܐ ܝܢܐ ܟܠܗ ܒܥܝ ܓܪܡܢ ܛܚܛܚܝ ܠܗܘܢ، ܐܗܐ ܡܢܕܝ ܠܐ ܝܠܗ ܕܘܙ. ܡܝܬܢ ܐܬܪ̈ܘܬܐ ܕܡܫܡܘܥܐ ܝܢܐ ܩܨܐ ܕܘܙ، ܡܢ ܕܐܢܝ ܕܘܙ، ܡܢ ܕܐܢܝ ܫܪܝܪ̈ܐ ܐܫܘܪ̈ܝܐ ܕܘܙ ܡܦܪܡܝ ܠܗ، ܐܢܝ ܒܟܠܝܐ ܝܢܐ، ܥܓܘܒܐ ܝܢܐ، ܒܥܝ ܣܢܕܝ ܠܗ ܩܨܬܗ. ܡܟܡܠܝ ܠܗ. ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܒܬ ܗܘܝ ܒܣܢܕܐ ܩܐ ܕܐܗܐ ܨܒܘܬܐ، ܩܐ ܕܐܗܐ ܓܘܓܐ ܐܫܘܪܝܐ. ܐܝܬܢ ܐܚܪ̈ܢܐ ܒܟܬܒܐ ܝܢܐ ܒܐܡܪܐ ܐܚܢܢ ܗܠܐ ܓܘ ܣܦܪܝܘܬܢ، ܓܘ ܐܬܘܪܝܘܬܢ، ܐܝܬܢ ܪܒܐ ܐܬܘܪ̈ܝܐ ܗܠܐ ܨܦܝܝ ܠܫܢܐ ܠܐ ܝܢܐ ܗܡܙܘܡܐ. ܠܐ، ܠܐ، ܠܐ ܪܒܐ ܬܚܡܢܘܢ ܠܕܐܗܐ ܡܢܕܝ ܒܢܝ̈ ܐܘܡܬܝ. ܝܥܢܝ ܡܥܢܝܐ ܝܬܘܢ ܐܚܢܢ ܓܘ ܥܡܢ ܐܝܬܠܢ ܪܒܐ ܠܗܙܐ. ܚܘ ܦܪܡܘܝܐ ܝܘܚ. ܐܝܬܢ ܐܬܘܪ̈ܝܐ ܩܐ ܛܘܦܣܐ ܟܬܢܐ ܡܢ ܓܒܐ ܟܬܢܝ ܠܐ ܫܘܩܘܢܐ ܐܬܘܪ ܢܦܠܐ. ܐܟܠܬܐ ܝܠܗ ܠܐ ܫܘܩܘܢܐ. ܠܐ ܫܘܩܘܢ ܠܗ. ܝܥܢܝ ܠܐ ܫܘܩܘܢ ܐܬܘܪ ܢܦܠܐ. ܠܐ، ܚܘܒ ܐܢܐ ܠܐ ܡܨܚ ܩܐ ܐܢܫ̈ܐ ܐܡܪܚ ܐܢ ܡܢܕܝ، ܐܝܬܢ ܐܡܐ ܕܚܒܪ̈ܢܐ ܗܕܟܐ ܒܢܝ̈ ܐܘܡܬܝ ܓܘ ܪܒܐ ܡܢ ܛܝܦ̈ܐ ܕܥܡܐ ܐܬܘܪܝܐ ܕܐܚܢܢ ܦܪ̈ܝܫܐ ܦܪ̈ܝܫܐ، ܐܝܬܠܢ ܠܗܙܐ ܦܪ̈ܝܫܐ. ܐܝܬܢ ܪܒܐ ܙܒܘܢ ܣܒܒ ܡܢ ܪܒܐ ܠܐ ܝܢܐ ܩܪܝܐ ܐܠܦܒܝܬ ܐܬܘܪܝܬܐ، ܐܝܢܐ ܝܡܙܡܝ. ܠܐ ܝܠܗ ܝܥܢܝ ܩܕ ܐܕܝܐ ܕܪܫܚ ܠܕܐܗܐ ܡܢܕܝ ܫܘܠܐ، ܠܐ ܝܠܗ ܥܕܢܗ. ܐܝܢܐ ܕܥܬܝܕ ܐܝܓܗ ܕܐܩܠܝܡܢ ܩܐܡ ܐܬܘܪ ܝܬܒܐ، ܐܢܐ ܟܠܗ ܦܝܫܝ ܡܘܕܪܙܐ ܓܘ ܐܪܒܥܐ ܚܡܫܐ ܫܢ̈ܐ ܒܢܝ̈ ܐܘܡܬܝ، ܟܠ ܡܢܕܝ ܒܬ ܗܘܐ ܠܡܝܕܝܐ ܐܬܘܪܝܬܐ، ܟܠ ܡܢܕܝ ܚܕ ܠܫܢܐ ܨܦܝܐ general ܐܫܘܪܝܐ ܗܡܙܘܡܐ. ܘܚܒܪ̈ܢܐ ܢܘܟܪ̈ܝܐ ܕܝܢܐ ܓܘ ܥܡܢ ܕܝܘܚ ܡܦܠܘܚܐ ܐܢܝ ܟܠܗ ܒܕܟܚ ܠܗܘܢ. ܗܝ ܥܕܢܬܐ ܐܕܝܐ ܠܐ، ܐܕܝܐ ܒܓܪܒܚ ܗܠ ܐܗܐ ܗܡܙܡܬܐ ܕܗܡܙܡܚ ܓܘ ܒܬܘ̈ܬܐ، ܗܡܙܡܚ ܓܘ ܥܠܘܠܐ ܡܘܝܕܠܐ، ܕܪܚ ܫܠܡܐ ܠܘܝܕܠܐ، ܓܘ ܟܠܒ̈ܐ ܝܢܐ، ܓܘ ܚܠܘܠܢ̈ܐ، ܗܠ ܐܗܐ ܗܡܙܡܬܐ ܗܡܙܡܚ ܠܗ. ܒܕܐܗܐ ܦܨܠܐ ܥܒܕܚ address ܩܐ ܥܡܐ، ܡܢ ܣܒܒ ܐܗܐ ܒܘܫ ܨܦܝܝ ܝܠܗ، ܒܘܫ ܡܬܩܒܠܢܬܐ ܩܐ ܐܕܝܐ. ܠܐ ܡܦܠܚܚ ܚܒܪ̈ܢܐ ܪܒܐ ܝܩܘܪ̈ܐ، ܘܗܡܙܡܢ̈ܐ ܩܕ ܠܝܬ ܠܗܘܢ ܚܕ ܐܕܝܐ ܫܘܦܐ ܩܐ ܐܕܝܐ، ܐܕܝܐ ܠܐ ܝܠܗ ܥܕܢܐ. ܗܠ ܕܐܚܢܢ ܬܚܡܢܢ ܨܒܘܬܢ ܩܢܚ ܠܗ، ܐܬܪܢ ܩܢܚ ܠܗ، ܚܛܪ ܐܢܐ ܟܠܗ ܦܝܫܝ ܡܘܕܪܙܐ، ܦܝܫܝ ܨܦܝܐ، ܦܝܫܝ ܕܘܟܝܐ. ܡܢ ܕܗܝ ܦܬܐ ܐܚܪܬܐ ܕܐܬܘܪ̈ܝܐ ܬܚܡܘܢܐ ܝܢܐ ܡܪܢ ܩܕ، ܘܠܐ، ܟܡܐ ܒܓܪܫܐ ܒܠܟܐ ܕܐܗܐ coronavirus ܪܒܐ ܝܪܚ ܠܗ ܘܐܗܐ conference ܓܘ ܓܦܢ ܕܪܢܓܐ، ܠܐ ܬܚܡܢܘ، ܐܦ ܫܩܠ ܫܘܦܐ. ܐܝܢܐ ܚܕܟܐ ܚܕܟܐ، ܒܚܙܝܐ ܝܬܘܢ ܓܘ ܕܐܗܐ ܫܢܬܐ 2021 ܒܢܝ̈ ܐܘܡܬܝ ܐܗܐ ܡܢܕܝ ܟܠ ܒܕ ܨܦܐ ܩܨܬ ܟܘܪܘܢܐ. ܐܗܐ vaccine ܕܘܢܐ ܐܢܝ company ܚܠܝܢܐ ܗܕܟܐ ܟܠܝܐ، ܕܘܢܐ ܦܠܘܛܐ. ܘܕܪܡܢܐ ܐܢܝ ܬܢܣܦܝ ܦܠܚܢܐ ܝܢܐ ܒܢܝ̈ ܐܘܡܬܝ. ܝܥܢܝ ܥܠܡܐ ܠܐ ܙܕܥ ܪܒܐ ܡܢ ܕܐܗܐ virus، ܗܘܝ ܚܝܠܢܐ، ܠܐ ܥܒܪܝ ܓܘ ܕܗܝ anxiety، ܓܘ ܕܗܝ ܡܙܕܥ ܠܗ ܓܢܗ ܒܙܘܕܐ، ܐܝܢܐ ܗܘܝ ܗܫܝܪ، 100 ܓܗ̈ܐ ܚܠܠܝ ܐܝܕܝܗܝ، social distancing ܗܠܐ ܚܡܝ ܠܗ. ܢܛܪܝ ܓܢܝܗܝ، ܠܐ ܝܠܗ لازم ܝܬܒܝ ܓܘ ܚܕ bus ܡܠܝܬܐ ܪܒܐ ܐܢܫ̈ܐ، ܓܘ ܚܕ train ܡܠܝܬܐ ܪܒܐ ܐܢܫ̈ܐ. ܐܝܢܐ mask ܡܦܠܚܝ ܐܝ ܨܦܝܝ ܝܠܗ. ܐܢܐ ܟܠܗ ܝܢܐ ܩܐ ܢܛܪܬܐ ܕܓܢܬܘܟܘܢ، ܕܚܝܘܟܘܢ. ܣܒܒ ܐܗܐ ܡܢܕܝ ܐܝܬܢ، ܐܗܐ virus ܗܠܐ ܐܝܬܢ، ܒܚܕܪܐ ܝܠܗ ܘܝܠܗ ܪܒܐ، ܝܥܢܝ 10 ܓܗ̈ܐ ال flu ܒܘܫ contagious ܝܠܗ ܪܒܐ، contagion ܚܝܠܐ ܕܝܗ ܝܠܗ ܪܒܐ ܚܝܠܢܐ. ܓܠܕܐ ܒܨܝܐ ܝܠܗ ܓܘ ܐܪܒܥܐ ܚܡܫܐ ܝܘܡܢ̈ܐ ܡܛܝܐ ܝܠܗ ܥܒܪܐ ܝܠܗ ܩܐ ܓܒܐ ܕlungs. ܘܚܪܬܐ ܐܢܫ̈ܐ ܥܒܪܐ ܝܠܗ ܡܝ̈ܐ ܓܘ lungs ܘܒܚܢܩܐ ܝܢܐ. ܩܐ ܗܕܟ ܥܒܕܐ ܝܢܐ ܓܘ، ܡܬܒܐ ܝܢܐ ܓܘ sedated coma، ܘܡܬܒܐ ܝܢܐ ܬܚܘܬ ventilator ܘܡܝܬܐ ܝܢܐ. ܥܒܪܐ ܝܢܐ ܓܘ pneumonia. ܒܕܒܩܐ ܝܢܐ pneumonia ܐܚܪܢܐ. ܐܝܢܐ ܐܚܪܢܐ ܥܡܐ ܐܬܘܪܝܐ ܚܨܚ ܠܗ ܓܢܗ ܗܠ ܕܐܚܢܢ، ܐܚܢܢ ܩܨܐ ܕܐܗܐ corona ܥܒܪܢ ܝܗܘܐ، ܐܝܬܢ. ܠܐܫܘܪ ܣܗܕ ܒܢܝ̈ ܐܘܡܬܝ music ܡܠܝܢܬܐ ܐܝܬܢ، ܩܐ entertainment ܕܝܘܟܘܢ، ܘܐܝܬܠܢ ܐܝܩܪܐ ܒܙܡܪ̈ܐ، ܐܚܢܢ ܙܡܪ̈ܐ ܕܝܢ ܪܒܐ ܨܦܝܝ ܝܢܐ، ܓܘ ܕܥܬܝܕ ܒܚܝܠܐ ܕܡܪܝܐ ܗܡ ܫܥܪ̈ܐ ܗܘܝ ܒܘܫ ܚܝܠܢܐ، ܝܥܢܝ ܐܢܝ ܡܘܫܚܬ̈ܐ ܕܙܡܪ̈ܐ ܝܢܐ، ܙܡܪ̈ܝܬܐ، ܗܡ ܗܘܝ ܚܕܟܡܐ music ܒܘܫ modern، ܒܘܫ ܚܝܠܢܐ ܗܘܚ. ܐܗܐ ܪܒܐ ܐܢܢܩܝܬܐ ܝܠܗ ܒܢܝ̈ ܐܘܡܬܝ، ܩܐ ܟܠ ܚܕ ܙܡܪܐ ܙܡܪܬܐ، ܒܛܠܒܘܟ ܐܗܐ ܡܢܕܝ ܚܕܟܡܐ ܝܣܩܝ ܠܚܕܟܡܐ stages ܒܘܫ ܚܝܠܢ̈ܐ. ܘܐܗܐ ܣܢܝܐ ܝܠܗ ܩܬܝ. ܓܘ ܕܥܬܝܕ ܐܚܢܢ ܡܘܪܝܙܐ ܝܘܚ ܡܢ contact center ܐܚܪܢܐ ܐܚܘܢܝ ܬܘܢܝ ܡܪܝܘܙܐ ܝܗܘܐ، ܐܝܢܐ ܐܚܪܢܐ ܡܘܟܠܝܐ ܠܢ ܐܗܐ ܡܢܕܝ ܣܒܒ ܐܗܐ coronavirus، ܐܝܢܐ ܒܬ ܗܘܝ ܐܝ concert ܝܢܐ، ܐܝܢܐ ܓܘ ܙܡܪ̈ܐ ܕܦܠܘܛܐ ܝܢܐ ܠܘܚܬ̈ܐ ܚܕܬ̈ܐ، ܠܘܚ̈ܐ ܝܢܐ، CDs ܝܢܐ، ܫܘܠܐ، ܓܪܒܝ ܚܕܟܡܐ ܙܡܪ̈ܝܬܐ ܓܘ ܫܥܪ̈ܐ ܒܘܫ ܚܝܠܢܐ ܗܘܝ، ܝܥܢܝ ܓܘ ܟܬܒܬܐ ܕܚܒܪ̈ܢܐ ܗܘܝ، ܩܕ ܡܛܚ ܠܕܐܗܐ ܕܪܓܐ ܕܥܡ̈ܐ ܐܚܪ̈ܢܐ. ܠܐ ܗܘܚ ܒܨܘܪܐ ܡܢܗ، ܝܥܢܝ ܗܘܚ ܚܕܟܡܐ ܚܝܠܢ̈ܐ ܒlyrics، ܒܕܐܢܐ ܚܒܪ̈ܢܐ ܕܙܡܪ̈ܝܬܐ. ܘܐܝܬܢ ܪܒܐ ܟܬܒ̈ܐ، ܐܝܢܐ ܐܢܐ ܟܬܒ̈ܐ ܚܕܟܡܐ ܡܘܕܝ ܝܠܗ ܝܗܒܝ ܫܩܠܝ، ܚܕ ܟܬܒܐ ܒܟܬܒܐ ܝܠܗ ܚܕ ܙܡܪܬܐ، ܝܗܒܠ ܠܗ ܩܐ ܚܕ ܟܬܒܐ ܐܚܪܢܐ، check ܥܒܕܝ ܠܗ، ܝܢ ܚܕ ܐܢܫܐ ܕܝܠܗ ܪܒܐ ܚܝܠܢܐ ܒܣܦܪܝܘܬܐ، check ܥܒܕܝ ܠܗܘܢ ܐܢܝ، ܩܕ ܟܠ ܡܢܕܝ ܒܫܘܦܐ ܝܠܗ ܕܘܙ ܝܠܗ. ܚܪܬܐ ܙܡܪ̈ܐ ܡܬܝ ܚܕ music ܪܒܐ ܒܘܫ ܠܚܡܬܐ، ܒܘܫ ܫܦܝܪܬܐ، ܚܕܟܡܐ ܒܘܫ modern ܒܢܝ̈ ܐܘܡܬܝ، ܩܕ ܐܘܦ ܙܐ ܐܗܐ، ܝܥܢܝ ܓܘ ܐܡܢܘܬܐ ܚܕܟܡܐ ܓܘ power music ܙܡܪܬܢ ܝܣܩܐ. ܓܘ ܡܫܛܚܐ TV ܝܠܗ ܝܐ ܒܢܝ̈ ܐܘܡܬܝ، ܣܒܒ ܐܝܬܢ ܐܕܝܐ ܐܝܬܠܢ TV، ܕܘܢܝܐ، ܐܝܬܢ ܢܘܟܪ̈ܝܐ ܒܚܙܝܐ ܝܢܐ TV ܝܢ. ܐܝܬܢ ܢܘܟܪ̈ܝܐ ܩܐ ܕܝܟ ܐܡܪܝ ܐܚܢܢ ܓܫܩܚ ܠܐܫܘܪ ܣܗܕ، ܙܡܪ̈ܝܬܘܟܘܢ ܡܚܘܒܝܚ، ܘܒܚܙܝܐ ܝܢܐ ܩܐ ܡܘܕܝ، ܝܥܢܝ ܒܥܝ ܚܙܝ ܡܘܕܝ ܕܐܟܝ ܝܠܗ ܙܡܪܢ. ܚܒܪ̈ܢܐ ܐܚܪ̈ܢܐ ܠܐ ܫܡܥܝ ܠܗܘܢ، ܩܕ ܠܐ ܝܕܥܝ، مثلا ܐܠܝܣ ܝܠܕܐ ܗܡܙܘܡܐ ܝܠܗ ܡܘ ܗܡܙܘܡܐ ܝܠܗ. ܐܝܢܐ ܒmusic ܕܝܢ ܒܚܡܠܢܐ، ܚܪܬܐ ܒܚܙܝܐ ܝܢܐ ܟܡܐ ܡܘܢܬܝܐ ܝܠܗ music ܕܝܢ ܡܢܗ، ܐܘܦ ܙܐ ܐܗܐ ܡܢܕܝ ܓܘ ܡܣܝܬܐ ܡܬܘܝܐ ܝܢܐ، ܒܚܙܝܐ ܝܢܐ ܟܡܐ ܠܩܕܡܝܐ ܒܪܫܚ ܝܘܚ. ܐܝܓܗ ܐܝܐ ܙܐ ܐܢܢܩܝܬܐ ܝܠܗ ܩܐ ܙܡܪ̈ܢ، ܙܡܪ̈ܝܬܢ، ܐܡܢ̈ܢ، ܘܟܬܒ̈ܐ ܕܫܥܪ̈ܐ ܘܡܘܫܚܬ̈ܐ، ܗܘܝ ܡܣܘܩܐ، ܝܥܢܝ ܕܪܓܐ ܟܠ ܝܘܡ ܟܠ ܝܘܡ ܒܘܫ ܙܘܕܐ ܠܩܕܡܝܐ، ܠܥܠ. ܒܘܬ ܐܚܪܢܐ ܕܐܟܝ ܕܐܡܪܝ concert ܐܚܪܢܐ ܒܬ ܗܘܝ، ܠܐ ܡܠܝܙܘܢ. ܐܚܢܢ ܒܘܬ ܨܒܘܬܢ ܒܢܝ̈ ܐܘܡܬܝ، ܐܚܢܢ ܠܐ ܝܘܚ ܒܬܪ ܫܘܦܢ̈ܐ ܕܫܩܠܚ ܠܓܘ ܕܥܬܝܕ ܠܡܕ، ܐܢܐ ܝܕܥܝܬܘܢ ܠܗ ܡܢܕܝ. ܐܘܦ ܙܐ ܠܐ ܝܘܚ ܒܬܪ ܚܕ ܙܘܙܐ ܚܕ ܡܢܕܝ، ܐܚܢܢ ܕܓܢܢ. ܐܕܝܐ ܐܕܝܘܡ ܝܘܡܐ ܐܫܘܪ ܣܗܕ ܒܢܝ̈ ܐܘܡܬܝ ܒܪܚܛܐ ܝܠܗ ܠbudget ܕܓܢܢ، ܕܪܝܓܘܟ ܐܠܝܣ ܝܠܕܐ. ܠܝܬ ܐܚܪܢܐ، ܐܚܢܢ ܠܝܬ ܗܝܪܐ ܠܗ ܘܠܐ ܒܥܝܚ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܪܒܐ ܠܐ ܡܪܝܚ ܠܢ، ܚܕܝ ܦܨܝܚܐ ܗܘܝܬܘܢ ܘܐܬܘܪ ܒܬ ܕܥܪܐ ܒܢܝ̈ ܐܘܡܬܝ، ܘܚܙܚ ܥܒܝܕܐ ܠܗ ܚܕ ܝܘܡܐ ܟܠ ܝܘܡܐ ܒܚܝܠܐ ܕܡܪܝܐ، ܒܬ ܗܘܚ ܓܘ ܐܬܘܪ ܚܕ ܝܘܡܐ ܡܘܥܒܝܕܐ ܠܗ. ܐܝܩܪܐ ܝܘܬ ܗܡܙܡ ܠܝ ܥܡܘܟܘܢ ܘܗܠ ܚܘܪܙܐ ܕܒܬ ܗܘܐ ܠܗ ܒܫܘܩܢ ܘܫܠܡܐ ܘܦܘܫܘܢ ܒܫܝܢܐ.